ଆଜିର ଏହି ଗଣିତ କାଳାଂଶରେ ସମସ୍ତଙ୍କୁ ସ୍ୱାଗତ ତଥା ଅଭିନନ୍ଦନ। ଆଜି ଆମେ ଭଗ୍ନାଂଶ ବିଷୟରେ ପଢ଼ିବା। ଭଗ୍ନାଂଶ ମୁଖ୍ୟତଃ ତିନି ପ୍ରକାରର, ଯଥା ସାଧାରଣ ଭଗ୍ନାଂଶ, ଦଶମିକ ଭଗ୍ନାଂଶ ଓ ଶତକଡ଼ା ଭଗ୍ନାଂଶ। ଆଜି ଆମେ ସାଧାରଣ ଭଗ୍ନାଂଶ ବିଷୟରେ ଜାଣିବା। ସାଧାରଣ ଭଗ୍ନାଂଶ ତିନି ପ୍ରକାରର, ପ୍ରକୃତ ଭଗ୍ନାଂଶ, ଅପ୍ରକୃତ ଭଗ୍ନାଂଶ ଓ ମିଶ୍ର ଭଗ୍ନାଂଶ। ମୁଁ ଯାହା ଲେଖିଲି ତାହା 3/4। ଏହାକୁ 3/4 ବୋଲି ପଢ଼ାଯାଏ। ଏଠାରେ 3 ହେଉଛି ଲବ ଓ 4 ହେଉଛି ହର। 3/4 ମାନେ ଗୋଟିଏ ଜିନିଷର ସମାନ 4 ଭାଗରୁ 3 ଭାଗ। ଠିକ୍ ସେହିପରି 5/8 ମାନେ ସମାନ 8 ଭାଗରୁ 5 ଭାଗ। ଏହି ଭଗ୍ନାଂଶ ଗୁଡ଼ିକରେ ଲବ ସାନ ଓ ହର ବଡ଼। ଯେଉଁ ଭଗ୍ନାଂଶର ଲବ ହର ଅପେକ୍ଷା ସାନ ତାହାକୁ ପ୍ରକୃତ ଭଗ୍ନାଂଶ କୁହାଯାଏ। ପ୍ରକୃତ ଭଗ୍ନାଂଶ ଗୁଡ଼ିକ 1 ଠାରୁ ସାନ ଅଟେ। ଠିକ୍ ସେହିପରି ଯେଉଁ ଭଗ୍ନାଂଶର ଲବ ହର ଅପେକ୍ଷା ବଡ଼ ତାହାକୁ ଅପ୍ରକୃତ ଭଗ୍ନାଂଶ କୁହାଯାଏ। ଉଦାହରଣ 5/3, 7/4, 11/5 ଇତ୍ୟାଦି। ଅପ୍ରକୃତ ଭଗ୍ନାଂଶକୁ ଏକ ପୂର୍ଣ୍ଣ ସଂଖ୍ୟା ଓ ଏକ ପ୍ରକୃତ ଭଗ୍ନାଂଶର ଯୋଗଫଳ ରୂପେ ପ୍ରକାଶ କରାଯାଏ। ଏହାକୁ ମିଶ୍ର ଭଗ୍ନାଂଶ କୁହାଯାଏ। କିଛି ଉଦାହରଣ ମାଧ୍ୟମରେ ଆମେ ଅପ୍ରକୃତ ଭଗ୍ନ ସଂଖ୍ୟାକୁ ମିଶ୍ର ଭଗ୍ନାଂଶରେ ପରିଣତ କରିବାର ଶିଖିବା। 7/4। 7/4ରେ ଲବ ହେଉଛି 7 ଓ ହର ହେଉଛି 4। ଆମେ ଲବ 7କୁ ହର 4 ଦ୍ୱାରା ଭାଗ କଲେ ଭାଗଫଳ 1 ଓ ଭାଗଶେଷ 3 ଆସିବ। ଭାଗଫଳ 1 ହେବ ପୂର୍ଣ୍ଣ ସଂଖ୍ୟା, ଭାଗଶେଷ 3 ହେବ ଲବ ଓ ଭାଜକ 4 ହେବ ହର। ଅର୍ଥାତ୍ 7/4 ସମାନ 1 ପୂର୍ଣ୍ଣ 3/4। ଏହି 1 ପୂର୍ଣ୍ଣ 3/4 ହେଉଛି ଏକ ମିଶ୍ର ଭଗ୍ନ ସଂଖ୍ୟା। ଆଉ ଗୋଟିଏ ଉଦାହରଣ ମାଧ୍ୟମରେ ଆମେ ଅପ୍ରକୃତ ଭଗ୍ନାଂଶକୁ ମିଶ୍ର ଭଗ୍ନାଂଶରେ ପରିଣତ କରିବାର ଜାଣିବା। ଉଦାହରଣଟି ହେଲା 33/7। 33କୁ 7 ଦ୍ୱାରା ଭାଗ କଲେ ଭାଗଫଳ 4, ଭାଗଶେଷ 5 ଆସିବ। ଅର୍ଥାତ୍ 33/7କୁ ମିଶ୍ର ଭଗ୍ନାଂଶରେ ପରିଣତ କଲେ 4 ପୂର୍ଣ୍ଣ 5/7 ହେବ। ବର୍ତ୍ତମାନ ଆମେ ମିଶ୍ର ଭଗ୍ନାଂଶକୁ ଅପ୍ରକୃତ ଭଗ୍ନାଂଶରେ ପରିଣତ କରିବାର ଶିଖିବା। ଉଦାହରଣଟି ହେଲା 4 ପୂର୍ଣ୍ଣ 5/7। ଏଠାରେ ପୂର୍ଣ୍ଣ ସଂଖ୍ୟା 4 ସହିତ ହର 7କୁ ଗୁଣନ କରି ଗୁଣଫଳକୁ ଲବ 5 ସହିତ ଯୋଗ କରିବା। ଯୋଗଫଳ 33 ହେବ ଲବ ଓ ହର 7 ହିଁ ହରରେ ଲେଖାଯିବ। ଅର୍ଥାତ୍ 4 ପୂର୍ଣ୍ଣ 5/7କୁ ଅପ୍ରକୃତ ଭଗ୍ନାଂଶରେ ପରିଣତ କଲେ 33/7 ହେବ। ଅନ୍ୟ ଏକ ଉଦାହରଣ ମାଧ୍ୟମରେ ଆମେ ମିଶ୍ର ଭଗ୍ନାଂଶକୁ ଅପ୍ରକୃତ ଭଗ୍ନାଂଶରେ ପରିଣତ କରିବା। ଉଦାହରଣ ହେଲା 7 ପୂର୍ଣ୍ଣ 4/5 ସମାନ ପୂର୍ଣ୍ଣ ସଂଖ୍ୟା 7 ଗୁଣନ ହର 5 ଯୋଗ ଲବ 4 ବିଭକ୍ତ 5। 7କୁ 5ରେ ଗୁଣନ କଲେ ଆସିବ 35। 35 ଯୋଗ 4 ବିଭକ୍ତ 5 ସମାନ 39/5। ଏହିପରି ଆମେ ଅପ୍ରକୃତ ଭଗ୍ନ ସଂଖ୍ୟାକୁ ମିଶ୍ର ଭଗ୍ନାଂଶରେ ଏବଂ ମିଶ୍ର ଭଗ୍ନ ସଂଖ୍ୟାକୁ ଅପ୍ରକୃତ ଭଗ୍ନ ସଂଖ୍ୟାରେ ପରିଣତ କରିବା। ପ୍ରକୃତ ଭଗ୍ନାଂଶ ସହିତ ସମାନ ଆହୁରି ଅନେକ ଭଗ୍ନ ସଂଖ୍ୟା ଆମେ ଲେଖିପାରିବା। କିପରି ତାହା ବର୍ତ୍ତମାନ ଆମେ ଜାଣିବା। ପ୍ରକୃତ ଭଗ୍ନାଂଶର ଲବ ଓ ହର ଉଭୟକୁ ସମାନ ସଂଖ୍ୟା ଦ୍ୱାରା ଗୁଣନ କଲେ ସମ ଭଗ୍ନାଂଶ ନିର୍ଣ୍ଣୟ କରିପାରିବା। ଏହାକୁ ଆମେ ଏକ ଉଦାହରଣ ମାଧ୍ୟମରେ ଜାଣିବା। ଉଦାହରଣଟି ହେଲା 2/3। 2/3ର
उभय लव और हर को आमे 2 द्वारा गुणन करिबा ताहाले गुणफल आसीबो 4 विभक्त 6। ठीक सेहीपरि लव और हर को उभय को आमे 3 द्वारा गुणन करिबा अर्थात 2 गुणन 3 विभक्त 3 गुणन 3 समान 6 विभक्त 9 आसीबो। सेहीपरि 2 विभक्त 3 रो आमे आउ गोटे समभग्नांश निर्णय करिबा। बर्तमान 2 विभक्त 3 उभय लव और हर को 4 द्वारा गुणन करिबा अर्थात 2 गुणन 4 विभक्त 3 गुणन 4 समान 8 विभक्त 12 आसीबो। एठारे 4 विभक्त 6 6 विभक्त 9 8 विभक्त 12 एही सबु 2 विभक्त 3 रो समभग्नांश अटे। एहीपरि आमे गुणन माध्यम गोटे भग्नांशर असंख्यटी समभग्नांश निर्णय करिपरिबा। ठीक सेहीपरि गोटे भग्नांशर लव और हर उभय को कौनसी गोटे संख्या द्वारा भाग करी मध्य आमे समभग्नांश निर्णय करिपरिबा। तो भागक्रिया माध्यम किपरि समभग्नांश निर्णय करिबा ताहा आमे उदाहरण द्वारा जानिबा। उदाहरणटी है 8 विभक्त 12 लव और हर को आमे 2 द्वारा भाग करिबा। 8 विभक्त 12 लव और हर को 2 द्वारा भाग कले आसीबो 4 विभक्त 6। ठीक सेहीपरि 8 विभक्त 12 लव और हर उभय को आमे 4 द्वारा भाग करिबा। 4 द्वारा भाग कले आसीबो 2 विभक्त 3। वर्तमान 2 विभक्त 3 आग समभग्न संख्या 4 विभक्त 6 ठारू आहुरी सान हो जाइछि। एबे 2 और 3 रो कौनसी साधारण गुणनीयक नाही। एही 2 विभक्त 3 को 8 विभक्त 12 रो लघिष्ठ आकार विशिष्ट भग्न संख्या बा मानक भग्नांश बोली कहा जाए। मानक भग्नांश निर्णय करिवार सहज उपायटी है लव और हर उभय को सेमानंकर गसागु द्वारा भाग करिबा। जो भग्नांशर लव और हरर साधारण मौलिक गुणनीयक नाही ताहा हेउची लघिष्ठ आकार विशिष्ट भग्न संख्या बा मानक भग्न संख्या। एक उदाहरण माध्यम आमे लघिष्ठ आकार विशिष्ट भग्न संख्या बा मानक भग्न संख्या निर्णय करिवार उपाय जानिबा। उदाहरणटी है 10 विभक्त 15 10 और 15 गसागु है 5। वर्तमान आमे उभय लव और हर को 5 द्वारा भाग करिबा अर्थात 10 हरण 5 विभक्त 15 हरण 5 समान 2 विभक्त 3 आसीबो अर्थात 2 विभक्त 3 हेउछि 10 विभक्त 15 मानक भग्नांश बा लघिष्ठ आकार विशिष्ट भग्न संख्या।